ເປັນຫຍັງຍາຍ? ເຂົາພາກັນໄປໃສ ກໍຄືງຽບແທ້? ໄປເບິ່ງບັ້ງໄຟບໍ່? ໄປອັນນີ້ ແມ່ເຖົ້າກໍລົງໄປ ຜູ້ນ້ອງກໍຂຶ້ນມາ. ສະບາຍດີພີ່ນ້ອງ. ມ່ວນຢູ່. ໂອ້ຍ ເຫິງກໍບໍ່ໄດ້ບັ້ງໜຶ່ງພີ່ນ້ອງເອີຍ. ມັນເປັນແນວໃດ? ເປັນເງົາ ເພື່ອຊິເອົາຂຶ້ນໄດ້. ຫາງໃຫຍ່ກໍບໍ່ທັນໄດ້ຈູດ. ລອຍເອົາຊີ້ນນຳເຈົ້າບໍ່? ຈ່າຍລະ. ເອົາເງິນຄ່າຊີ້ນມາໃຫ້ ຄົນລະ 500 ບາດພີ່ນ້ອງ 500. 250 ຫຳ. 250. ເອີ ບໍ່ໄດ້ 500 ຊ້ຳ. ມັນບໍ່ໄດ້. ກູນະຈົນງົງ ກູນະຈົນວ່າບໍ່ເອົາ ເນາະ. ເວົ້ານຳໃຜກໍ ເວົ້ານຳເຮົາລະ ຄົນລະ 500 ເລີຍເດ້. ບັດນີ້ມາບັດມືຄົວເພິ່ນວ່າໄດ້ແຕ່ 250. ເຮົາວ່າຢູ່ຊີ້ນຄືໜ້ອຍແທ້ວະ ມັນຄືແປກໆ ເຮົາວ່າແຕ່ເກົ່າມັນຄືບໍ່ໄດ້ເປັນແນວນີ້ ຄືບໍ່ໄດ້ມີຫາງມາ. ມາປັນໃຫ້ຫຼານເອງນະ ໃຫ້ບັກປາອີກພຸ້ນນະ. ແລ້ວໃຫ້ເຈົ້າເທົ່າໃດລະ? 200 ນີ້ຫຳ. ເອົາ 200 ລະ ເອີ ອີກ 50 ບາດເນາະ. ເອີ ຍັງ 50 ບາດແລ້ວ ມັນຈັ່ງເອົາມາໃຫ້. ເຮົາວ່າຢູ່ແມ່ລອຍເອົາຊີ້ນເມືອ ຫຶ ມັນຄືແປກໆ ວະ ແຕ່ເກົ່າ. ແມ່ເຖົ້ານະຈົນວ່າບໍ່ເອົາແລ້ວ. ເອີ ຈັກແນວໃດເຮົາຍັງວ່າ ບໍ່ໄດ້ເລື່ອງແຮງປີນີ້ພີ່ນ້ອງ ໄດ້ຊີ້ນແຄ່ 250 ແທ້ໆ ບອຍນະສັ່ງ 1,500 ເອົານຳແມ່ເຖົ້າລີນະ ວ່າຄົນລະເຄິ່ງກັບແມ່ເຖົ້າລີ ຄົນລະ 500 ມື້ວານນີ້. ບາດນີ້ແຫຼະ ມາມື້ເຊົ້ານີ້ເພິ່ນໄດ້ຄົນລະ 250 ບາດນີ້ໄດ້ປັນກັນກິນ. ແມ່ເຖົ້ານະກິນຄາບດຽວ ເອົາໃບອອກມາ ມາຊອຍເບິດ. ແມ່ນຢູ່ ມັນແມ່ນຢູ່. ປີໜ້າລະຊື້ໃໝ່ຫຳ ເອົາໃໝ່. ເຮົາຊິເອົາເປັນໂຕໂລດປີໜ້າ. ເອີ ກູຈະເອົານຳຢູ່. ສໍນຳມັນ ອັນພວກເອົາຊີ້ນມານີ້ພີ່ນ້ອງ. ປະມານຊິອັນຜິດກັນຍ້ອນຊີ້ນບາດນີ້ລະ. ໂອ້ ບໍ່ແມ່ນຫຍັງດອກ ຄັນວ່າບໍ່ໄດ້ກໍບອກເຮົາກໍຍັງໂອເຄເດ້ ເຮົາຊິໄດ້ໄປຫານະພີ່ນ້ອງ. ອັນນີ້ບັດຮອດມື້ງານແລ້ວຈັ່ງຊີ້ນະ ມັນພັດ ມັນກໍບໍ່ທັນແລ້ວເນາະ. ແລ້ວ 1,000 ນະ ບໍ່ແລ້ວ ເພາະວ່າຊິຮອດມື້ ເພາະວ່າບໍ່ໄດ້. ອ້າວ ດຽວຖ້າຖາມເບິ່ງພໍ່ເຖົ້າສີ ພໍ່ເຖົ້າສີວ່າຊິຂຶ້ນໄປເບິ່ງອັນຊີ້ນອີກ ເບິ່ງງົວຢູ່ເທິງບໍ່ ຄັນຊິໄດ້. ເອີ ບໍ່ໄດ້ຫຍັງວະ. ຊິໄປກິນອີ່ຫຍັງ 250 ພີ່ນ້ອງເອີຍ. ພໍໄດ້ກະດົມ 125 ບາດ. ຮະ? ປັນກັນກັບຫຼານນະ. ມາປັນກັນກັບໃຜອີກ? ກັບບັກປ້ານະ ຢູ່ເທິງນະ ຫຼານນະກໍຢາກໄດ້. ເອີ ປັນອີກ. ມາປັນອີກໄດ້. ສະເພາະພໍ່ເຖົ້າສີ ຈັ່ງວ່າເຈົ້າຢາກໄດ້ອີກ 1,000. ເອີ ເອົາ ບໍ່ໄດ້ກໍຢ່າມັນ ເອີ ປີໜ້າຈັ່ງວ່າກັນໃໝ່. ເອີ ຫາໃໝ່ອີກ ເບິດນັ້ນແຫຼະ. ໂອ້ຍ ຢາກປີ້ງຊີ້ນເດ້ ງົວຊີ້ນກໍບໍ່ໄດ້. ຜູ້ອັນລົ້ມງົວເປັນໂຕ ປີ້ງໃຫ້ກິນເລີຍຕິ. ໂຕຕໍ່ກຳປັ້ນ ງົວໂຕໜຶ່ງບໍ? ແມ່ເຖົ້າຢາກກິນປີ້ງຊີ້ນໄດ້ດຽວນີ້ນະ. ຜູ້ ຢູ່ຜູ້ ໄດ້ຂ່າວວ່າລົ້ມງົວໂຕໜຶ່ງເລີຍບໍ? ລະດັບເຈ້ບໍ? ລົ້ມງົວເປັນໂຕເລີຍບໍ? ເພື່ອນໃສ່ໄປໃສມອນ? ເມືອບ້ານ ເມືອບ້ານ. ເອີ ເຮົາອາດຊິມາຕູດເຈົ້າຢູ່ດຽວນີ້ ເອົາຊີ້ນກໍໄດ້ແຕ່ 250 ນີ້ ມັນຊິໄປກິນຫຍັງດຽວນີ້? ເກືອບເປັນ ໄດ້ແຕ່ 250 ຈັ່ງ ໂອ້ຍ ຊິໄປກິນອີ່ຫຍັງເຮົາວ່າ ມັນກໍໄດ້ແຕ່ດົມຫັ້ນແຫຼະເນາະ. ແຕ່ເຄິ່ງໂຕກໍຍັງໜ້ອຍດຽວ. ສັ່ງ 1,500 ສັ່ງ 1,500 ໄດ້ 250. ກິນມື້ໃດ? ກິນມື້ນີ້ບໍ່ ຫຼືມື້ອື່ນ? ໂອ້ຍ ເຮັດຫຍັງ? ຖົງດົງ. ມັນໃສ່ໄປໃສ? ເມືອບ້ານ. ມັນໃສ່ເມືອບ້ານ. ເອີ ເມືອບ້ານເອົາລົດ ໄປຫຼິ້ນໃສມື້ແລງ? ໄປບຸນຢູ່. ເອົາ ເອົາເງິນມາໃຫ້ ເອົາໃຫ້ ພໍໃຊ້ອັນ 200 ມຶງກໍ 200 ເອົາ ປັນກັນ ພໍໄດ້ໄປບຸນ. ຊື້ບັດ ຊື້ບັດ. ລົງບຸນນີ້ຈັກຊິລົງໄປຊື້ຫຍັງ ໄປຊື້ອີຫຍັງ ເພິ່ນນັ້ນໄປຍໍໝູຊ່ອຍໝໍມື້ວານນີ້ພີ່ນ້ອງ ແລະເອົາເງິນໃຫ້ເພິ່ນ ຈ້າງເພິ່ນຍໍ ຈ້າງເດັກໆນີ້ ໄດ້ເດັກໆນີ້ແຫຼະຊ່ອຍ ໃຫ້ເພິ່ນເທື່ອລະ 100 200 ເນາະ ຊິມອນນະ ມື້ຍໍນະເພິ່ນບໍ່ເອົາ ເພິ່ນວ່າຖ້າເອົາບາດດຽວ ເພິ່ນວ່າບັດໄປເອົາ ພໍດີເລີຍບຸນບ້ານ ວັນໄຊຄືຊິຖ້າຢູ່. ເຂົ້າມາສວນພີ່ນ້ອງ ວ່າຈະມາເກືອປາ ຕົ້ນໄມ້ຂ້ອຍວ່າລະຈະຊິຫົດເນາະ. ຕູບ ດອກກະຈຽວເຂົາມັນແກ່ເບິດລະ ແຕ່ວ່າມີຕົວນ້ອຍຂຶ້ນມາຫຼາຍຢູ່ເດ້ພີ່ນ້ອງ ຈັກໜ້ອຍກໍພໍໄດ້ເກັບອີກແລ້ວ ປະມານມື້ສອງມື້ເນາະ. ບໍ່ໄດ້ລົງໄປເບິ່ງບັ້ງໄຟເລີຍພີ່ນ້ອງ ເຮັດດຳກະປຸ້ນກະສະຫຼອຍ ຖ່າຍຄລິບ. ນີ້ດອກນ້ອຍຊະນີ້ພໍດີແຊບ ຂຶ້ນໃໝ່. 974 ລີໂອມາແລ້ວ ແມ່ນບໍ່? ແມ່ນ. ຍ່າງໄປສ່ອງເພິ່ນ ເພິ່ນກະ ກີ້ເຫັນຊຸເພິ່ນມາແຕ່ເບິ່ງບັ້ງໄຟ ດຽວຊິໄປຖາມເພິ່ນກ່ອນ ມ່ວນຢູ່ບໍ່? ມ່ວນຢູ່ບໍ່? ໄປເບິ່ງບັ້ງໄຟນັ້ນ. ມາໄດ້ແຊັດຫາຂ້ອຍ ຂ້ອຍຍັງເຮັດດຳກະປຸ້ນຢູ່. ເຄິ່ງຊົ່ວໂມງ. ມີບັ້ງໄຟຫຍັງແດ່? ມີແຕ່ບັ້ງໄຟນ້ອຍມື້ນີ້ນະ. ມື້ອື່ນ ພີ່ນ້ອງເອີຍ ມື້ທີສອງຕູດຈ້າ ມື້ອື່ນມື້ທີສາມ ມື້ທີສາມ. ເບິ່ງດາກດູ ມັນຂາດ. ໂອ້ຍ ມັນຢາກຂາດແລ້ວນະ ຫຳ ມາເບິ່ງໃນລະຕູດມື້ນີ້ ມື້ອື່ນນະ ເສື້ອໂລດເຫັນແຕ່ກາງເກງໃນ. ພີ່ນ້ອງ ກໍພາກັນມາແຕ່ເບິ່ງບັ້ງໄຟ. ບໍ່ ເຫັນຊຸເພິ່ນມາ ຊຸເພິ່ນໄປເບິ່ງບັ້ງໄຟປະ ຂ້ອຍບໍ່ໄດ້ໄປ. ເຈົ້າໄປເຫັນບັ້ງໄຟ? ເອີ ບັ້ງໄຟຂ້ອຍກໍມີຢູ່. ເຈົ້າກໍໄປເອົາໄປແຂ່ງນຳເຂົາບໍ່? ບໍ່ ຂອງຂ້ອຍໃຫ້ເມຍເບິ່ງຜູ້ດຽວ. ໂອ້ຍ ໄຟກໍບໍ່ແມ່ນເຂົາໄຟຮ້ອຍ ເຂົາບັ້ງໄຟແສນ ບັ້ງໄຟລ້ານ ຂອງເພິ່ນບັ້ງໄຟຮ້ອຍ. ເອີຍ ຮ້ອຍຂອງຂ້ອຍນະ ປະຫຼັດມາຜູ້ໜຶ່ງແລ້ວເດ້ ຂອງແທ້ ໄດ້ທີໜຶ່ງ. ທີສອງກຳລັງຊິຕາມມາ ຄົນທີສອງກຳລັງຊິຕາມມາ. ບັ້ງໄຟຂອງເຮົານີ້ບໍ່ມີຄ່າມີຄຸນ. ໂອ້ຍ ບັ້ງໄຟຂອງຈຸເຈົ້າ ບັ້ງໄຟມັນຊິໂລຍ ເຮົາບໍ່ໄດ້ເອົາໄວ້ຈູດ ຈູດຢູ່ໃນຕາແຕກຍາມນັ້ນ. ບໍ່ເຄີຍຂຶ້ນບໍ ມີແຕ່ໃຫ້ເຂົາຈູດ ເຈົ້າຂອງບໍ່ເຄີຍຈູດ. ມຶງກໍມີບັ້ງໄຟນຳເຂົາບໍ່ອີນ້ອຍ. ໂອ້ຍ ຂອງອຳມາລານີ້ ບັ້ງໄຟ 20 ລ້ານພຸ້ນ ໃຫຍ່ກວ່າບັ້ງໄຟ 10 ລ້ານ. ເອີ ຂອງລາວນະ 20 ລ້ານພຸ້ນ. ຫັ້ນ ຂຶ້ນອີກແລ້ວ. ໄປຈັກຄົນ? ພາກັນໄປຈັກຄົນ? ໄປເບິດທຸກຄົນເລີຍ. ເອີ ທີມງານເພິ່ນ ຫົກເຈັດແກ້ວ ແກ້ວໄປ. ຢູ່ໃສວ່າຊິບໍ່ຢາກໄປເບິ່ງບັ້ງໄຟ? ຂ້ອຍວ່າບໍ່ ເອົາ ໝູ່ພັດໄປເບິດ. ອໍ ກໍຊິນັ່ງຂະເໝົາຢູ່ເຮືອນຢູ່ເບົາ. ຊຸມນັ້ນ ຊຸມເວົ້າເອື້ອ ຊຸມຫວານ ເຮົາກໍລົງໄປຫັ້ນ ທານບັ້ງດຽວ. ຊິພາເສຍອ້ອຍຄືບໍ່ຕຶດໆເນາະ. ເອົາ ລາວເລົ່າມື້ອື່ນ ມື້ອື່ນ ຂ້ອຍບອກວັນ ຂ້ອຍບອກ ເອີ ຂ້ອຍບອກໃຜກໍບອກວັນສຸດທ້າຍເດີ. ເອົາຕິ ເອີ ຊຸເຈົ້າຊິມາຫຍັງມື້ນີ້? ເອົາ ມື້ນີ້ມຶງເລົ່າ ມື້ ມື້ນີ້ເຈົ້າເລົ່າ ນັ້ນເລົ່າ ເຈົ້າຂອງເລົ່າ ນ້ອຍແນ່ ໂອ້ ບໍ່ແມ່ນຫຍັງ ເຮົາບໍ່ເລົ່າກ່ອນ ຍ້ອນວ່າມັນຖ້າຊີ້ນ ບາດນີ້ໄດ້ຊີ້ນມາ 250 ຈອງຊີ້ນເຂົານະ 1,500 ໄດ້ 250 ໄດ້ 250 ບາດ ຊິດົມມາບໍ່ ຂ້ອຍວ່າ ໄປຊື້ຊີ້ນຕະຫຼາດເທົ່ານັ້ນ. ເບິດເທົ່ານັ້ນ ຊີ້ນຄາລາຍຄາເລີຍມັນ ບໍ່ ກິນຢ່າງອື່ນຊະ ເຊາະຫຼາຍ. ຮະ ໂອ້ຍ ຄັນເມືອກໍບໍ່ໄດ້ມານະຈ້ະ. ກິນບໍ່ ມື້ນີ້ຫາຂ້ອຍຫາກໍເຮັດເຂົ້າປຸ້ນເດ້ເຈ້. ມື້ອື່ນພຸ້ນລະ ຈັ່ງວ່າກັນ ກິນກັນ. ພໍບອກແຂກໄວ້ເບິດ ກໍມີແຕ່ເບີກວັນສຸດທ້າຍພີ່ນ້ອງ. ມື້ ພີ່ນ້ອງ ຢາກເມື່ອຍ ຢາກເມື່ອຍແລ້ວ ມື້ນີ້ວັນທີ 20 24 ອັນເຈ້ອັນ 24 ເຂົາເຈົ້າເລົ່າຂຶ້ນເຮືອນອີກເດ້. ເຮືອນໃຜ? ບ້ານນາໂມງນີ້ເດ້. ບ້ານນາໂມງ. ເຈ້ຫຍັງເກາະ ເຈ້ເລົ່າ ເຈ້ເກົາເຫຼົາ ເກົາເຫຼົາ. ໃຜເນາະ ບ້ານເຈ້ເກົາເຫຼົາ ເກົາຫຼາ. ເອົ້າ ບໍ່ໄດ້ຮູ້ຈັກເດ້. ເກົາເຫຼົາບ້ານນາໂມງຫັ້ນເດ້. ບໍ່ຮູ້. ແລ້ວກໍເຮັດຊ່ອງຢູທູບ. ຮູ້ຈັກແຕ່ເຈ້ສະແດກກັບພໍ່ຕາບອຍເບິດເທົ່ານີ້ຂ້ອຍນະ. ຮູ້ແຕ່ເຂົາເຈ້ເອື້ອຍເບິດເທົ່ານີ້. ເຂົາບໍ່ຈັກກໍໄດ້. ຮູ້ຈັກແຕ່ຄົນແບບໄປຫາກັນຈັ່ງຊີ້ນະ. ຝົນຕົກຢູ່. ເອີ ຝົນຕົກເດ້ເນາະ ຕອນຊຸມເຈົ້າລົງນະ ຝົນຕົກຢູ່. ນີ້ ນີ້ບໍ່ໄດ້ຫຍິບແຫຍ່ ເພາະວ່າຂ້ອຍຢູ່ໃນເຮືອນ ອ້າ ມາລະບາດໜຶ່ງ ສະແດງວ່າມັນຕົກ ແລ້ວກໍຢຸດໄປອັນນີ້ ຕົກບໍ່ຈັກລະ ອ້າ ໄປບາດໜຶ່ງແລ້ວກໍ ເພາະວ່າມັນຕົກທາງອື່ນຊ່ວງຕອນບ່າຍ 2 ນັ້ນນະ ຕອນນັ້ນຍັງຢູ່ບ້ານນາຫວ້າແຫຼະ ພາກັນເອົາເຕັນລົງສະໜັ່ນຢູ່ບ່ອນງານນັ້ນ ມື້ແລງເດ້ ສາຊິເມືອແລ້ວນີ້ ຫຼືວ່າຊິບໍ່ເມືອ? ລົງ ຂີ້ຄ້ານເມືອບໍ່? ຄືບໍ່ລົງບໍ່ ອີຄຳມັນຊິມາສູ້ ໃຜ ເຮົານີ້? ເອີຍ ມັນວ່າໃຜດອກ ຄັນຊິລົງກໍຊິມັນໄດ້ມາສູ້ມັນວ່າ ຖາມອັນຜູ້ຈັດການ ຖ້າຫົວໜ້າເພິ່ນພຸ້ນແຫຼະ ວ່າຊິວ່າແນວໃດ ລົງກໍລົງ ຈັກເຮົາແລ້ວແຕ່ຫົວໜ້າ ຫົວໜ້າ ກັບອັນຜູ້ເອົາລູກ ເອີ ມື້ວານໄດ້ຮັບລາວອັນນັ້ນ ມື້ວານນີ້ເຮົາພາໄປແລ້ວເດ້ ເວົ້າ ມັນເວົ້າຢູ່ມື້ວານນີ້ປ່ອຍໝູ ມື້ນີ້ປ່ອຍອີແມ່ ມື້ອື່ນປ່ອຍຊຸມເຮົາ ກໍເວົ້າກັນເລີຍເດ້ ມື້ວານນີ້ມັນເປັນມື້ແຫ່ ກໍປ່ອຍອີແມ່ໄປເບິດມື້ ແລ້ວກໍກາງຄືນກໍປ່ອຍໄປສົ່ງເພິ່ນເບິດຄືນ ສຽນອາຫານກໍເອີ້ນລວຍມື້ຄືນນີ້ກຳລັງມ່ວນ ຊຸມເຈົ້າເມືອຈັກໂມງ? ທ່ຽງຄືນ ອີແມ່ນະເມືອຕີ 4 ເອີ ເຮົາມາເອົາ ລາວລຸກມາເອົາເພິ່ນ ຂີ່ລົດມາເອົາເພິ່ນຕີ 4 ຕໍ່ ຂອງວ່າຕອນຝົນມາແລ້ວ ເຂົາວ່າເກັບ ເກັບ ເກັບ ລາວກໍເຂົ້າໄປຢູ່ພັກຢູ່ສາລາວັດ ເອີ ອີແມ່ນະຕີ 4 ກັບສ່ຽວເພິ່ນນັ້ນ ໂທຫາເຮົາ ກະລິງກະລິງ ເຮົາສະເດີດລຸກຂຶ້ນມາ ໂອ້ ສົງໄສຮອດທ່ຽງຄືນແລ້ວວະ ໜ້າເວທີ ບັດໄປອັນເບິ່ງອັນໂທລະສັບ ອັນເບິ່ງເວລາ ເພາະວ່າຕີ 4 ປາດ ເມື່ອຍກໍລາວບໍ່ໄດ້ເມື່ອຍເດີ ບໍ່ແມ່ນເຕັ້ນຕັ້ງແຕ່ຫົວເວັນພຸ້ນບໍ? ເອີ ຕັ້ງແຕ່ເຂົ້າໄປ ຍອມລາວຢູ່ນະຈ໊ະ ອີແມ່ສຸດຍອດເລື່ອງການຟ້ອນ ຍືບ ຍືບ ຕີ 4 ພີ່ນ້ອງ ແບບວ່າ ບອຍປ່ຽນມື້ໃຫ້ເພິ່ນ ຄັນເຂົາຮ້ອງເພງແບບຊິອັນໄວລຸ້ນແດ່ນະຫຍັງຫັ້ນນະ ໂອ້ຍ ບໍ່ມ່ວນ ຄັນວ່າເຕີຍລະບໍ ໝໍລຳບໍ ໂອ້ຍ ຍືບ ຍືບ ສຸດຍືບ ເຮົານະບໍ່ໄດ້ອັນ ຜະເອີນໃສ່ກະໂປງແບບວ່າອັນ ຄືກັນ ຊື້ຮ້ານດຽວກັນ ແຕ່ມື້ວານນີ້ກໍເຂົາເອີ້ນວ່າ ແລ້ວກໍ ກັບເຈົ້ານະ ຫຍັງສ່ຽວເພິ່ນນະ ເອີ ຄືເພິ່ນໃສ່ກະໂປງໄປມື້ຄືນ ເຮົາບໍ່ໄດ້ຖ່າຍຄລິບຊ້ຳພີ່ນ້ອງ ມື້ຄືນຍ່າງໄປສົ່ງອີແມ່ ແລ້ວກໍຊື້ລູກຊີ້ນ ຊື້ກັບເຂົ້າມາກິນ ແລ້ວກໍເມືອນອນເດ້ ແລ້ວກໍຖ້າໄປລັດເອົາລາວຕອນເດິກ. ໂອ້ຍລະເນາະ ປັນກັນຜູ້ລະມື້ ບອຍນະຊິໃຫ້ເພິ່ນຊາມື້ນັ້ນເດ້ ໝໍລຳເລື່ອງ ມື້ນີ້ນັ້ນ ຝົນຕົກທາງອື່ນກໍເຢັນຮອດເຮົາຢູ່. ໂອ້ຍ ອັນນີ້ຊຸດມາ ຊຸດໜ້າຮ້ານນະ ມື້ນີ້ບໍ່ຢູ່ໜ້າຮ້ານເດ້ມື້ນີ້ ຫຼັງຮ້ານ ຢູ່ຂອບໆ ຢູ່ຂອບໆເວທີ ໄປສະຖານ ໂອ້ຍ ບໍ່ເອົາເດີ ກະລຳໂພງຫູອື້ ເນາະ ເຕັ້ນຕຸບໆໆຢູ່ ແລ້ວມີເດັກນັກຮ້ອງມາແຕ່ຝັ່ງໄທຈ້າ ນ້ຳແຂງ ເອົ້າ ບໍ່ເຫັນແຕ່ເຂົາຍ່າງອອກມາລຸນໆນະ ນ້ຳແຂງນະຄະ ພວກດີເຈນະ ເຂົາມາເບິດແລ້ວ. ເອີ ເຮົາກໍຊິລອຍໄປເບິ່ງດີເຈພຸ້ນແຫຼ້ວ ດີເຈສາວຝັ່ງໄທພຸ້ນ ຍັງບໍ່ເຄີຍເຫັນຈັກເທື່ອດອກພີ່ນ້ອງ ນ້ຳແຂງກັບອັນ ນ້ຳແຂງທິບພະວັນກັບໄອ້ດີເຈອາປຽວຝັ່ງໄທ. ມຶງບໍ່ເຄີຍເຫັນກໍເອົາເບິ່ງ. ໂອ້ຍ ຮະ ມຶງວ່ານ້ຳຫຍັງນີ້ນະ? ບ້ານເຮົາເອີ້ນນ້ຳກ້ອນເອື້ອຍ ມັນບໍ່ໄດ້ແມ່ນນ້ຳແຂງອັນນີ້ນັ້ນ ນ້ຳກ້ອນ ນ້ຳກ້ອນເດີ ມື້ແລງພີ່ນ້ອງ. ເອີ ຂຶ້ນມາກະເສີບອີກແລ້ວ. ເຮົາລົງໄປພໍຄືນເນາະ ແລ້ວຊີມກ່ອນ. ລົງໄປເຂົາເຫັນໜ້າແລ້ວກໍມາຍ່ຽວຈັກເທື່ອໜຶ່ງກໍພໍ. ບໍ່ຄື ໄດ້ໄປກິນນະ ເບຍແກ້ວລະ 2,000 ໜຶ່ງ. ອໍ ອີກຢ່າງ ຈິບໆດອກສ່ຳ ສະໜິດກັບອັນນີ້ເຂົາ ເຈົ້າພາບອີ່ຫຍັງຫັ້ນເດ້. ໂອ້ຍ ເບຍ 2,000 ຈິບໆດອກສ່ຳນີ້ ບໍ່ສະເທືອນເຈອຳມາລາດອກ. ເຈອຳມາລາລະດັບສອງ ລະດັບ 4,000 ພຸ້ນ ຂອງເຈົ້າ. ແມ່ນ. ເນາະ. ອີນີ້ມາກິນມັນກະມີຄົນໃຫ້ຕິບແລ້ວ. ເອີ ກິນມື້ແລງຊິບໍ່ໄດ້ເນາະ. ມື້ນະກໍໄດ້ໄປເລື້ອຍໆຕິບນະ ບໍ່ໄດ້ຢູ່ນຳໝູ່ກໍໄດ້ຕິບ ບັດຜູ້ຢູ່ນຳກັນພັດບໍ່ໄດ້ຕິບ. ມື້ໃດ? ເອົ້າ ມື້ນັ້ນເດ້ ທຸກມື້ ມື້ພໍ່ລະມາ. ບໍ່ໄດ້ຢູ່ນຳຊຸມເຮົາ ແມ່ນລະຫວາ? ກໍມາ ມາໃນໃສບໍ່ໄດ້ມາ. ເຈັບເພິ່ນວ່າໂອນເປັນຫ້ອງປາແປັບ ນີ້ ນາງບໍ່ມາແລ້ວ ເບິດສິດຄ່ະ. ໃຜ? ເຈັບ ເຈັບ. ອໍ ເຂົາເລີຍໂອນໄປໃຫ້ເປັນຊື່ບ່າວແປັບ. ອໍ ສະຫຼຸບບ່າວແປັບໄດ້ບາດນີ້. ໂບ ໂຊ ນາງຂ້າຈະເຜົາຖ່ານ. ໂອ້ຍ ນ້ອຍ ມຶງຊິວ່າກູຂີ້ໂກງມາເດີ ກູຊິໃຫ້ເບິ່ງຫຼັກຖານ. ເອີ ຊິໂກງອີ່ຫຍັງກໍແລ້ວແຕ່ຜູ້ເຈົ້າຂອງເຂົາເຈົ້າແຫຼະເນາະ. ໂທຫາລາວໃໝ່. ມັນສາຍໄປແລ້ວ ເຈົ້າຂອງເຂົາເວົ້າແລ້ວເດ້ ພໍດຽວ. ເອີ ເຈົ້າຂອງເຂົາເວົ້າແລ້ວແຕ່ລະເນາະ ເງິນເຂົາເນາະ ຊິວ່າແລ້ວເນາະ. ບໍ່ໄດ້ ກູໂທຕັ້ງແຕ່ 9 ໂມງເຊົ້າ ໂທລົມກັນ. ມັນຍິງແຂວຫຼືເປົ່າ? ເຮັດຄລິບແຈກໂລດແມ່ສ່ຽວ ໃຫ້ໂລດ ເອີ ແຈກໂລດ ເຮັດຄລິບແຈກໂລດ. ຊຸ່ມບໍ່? ເອີ. ອຳມາລາ ໃນເຢັນນີ້ເຈ້ຈຽບໄມ່ມາ ຕິບວ່າກໍໃຫ້ເປັນຂອງປ້າແປດໄປເລີຍເດີ. ສົມນ້ຳໜ້າ ສົມນ້ຳໜ້າສາວ. ຊວນບໍ່ມາບໍ່? ຄັນຊັ້ນລະ 500 ກໍໄດ້ເຝົ້າຖ້ຳເຫິງເຕີບໄດ້ຫັ້ນເນາະ. ກໍດຽວໄດ້ເປຜູ້ບ່າວນ້ອຍເຫິງເຕີບ. ຕອນເອົາເງິນໃຫ້ໂຕ ໂອ້ຍ ເຈົ້າກໍໄມ່ຢາກໄດ້ ພີ່ກໍຈະບອກວ່າ ມາລາເອົາໂລດ. ເບິ່ງແດ່ ນຳເຂົ້າປຸ້ນເພິ່ນຫຼາຍພີ່ນ້ອງ ນະ ເວລາໂທຫາແລ້ວເປັນຫຍັງຈັ່ງວ່າບໍ່ຮັບບໍ່ລິບຫຍັງ. ເອີ ນັ້ນ ສ່ຳຊິກິນພີ່ນ້ອງ ອຳມາລາລາວເຮັດນ້ຳເຂົ້າປຸ້ນຫຼາຍ. ມຶງວ່າມຶງຈັບ ພໍ່ເຖົ້າໝີເປັນຄົນເຮັດ ຝີມືແຊບແນ່ນອນ. ໃຫ້ຄ່ານ້ຳມັນມັນ ມື້ເຊົ້ານີ້ເພິ່ນກໍຝາກມາຊື້ 5 ໂລ ເຂົ້າປຸ້ນກໍສ່ຳຊິກິນ. ມຶງມາເດີ ພີ່ໃຫ້ມຶງມາຫາກູ ມາຫຼິ້ນກັບກູ ມາຖ່າຍຄລິບດ້ວຍກັນ ເຂົາໃຫ້ 500. ເອີ ເອີ ຟັງໄວ້ເດີເຈ້ຈຽບ. ໄມ່ມາຄືໄມ່ເອົາ. ມັນໄມ່ມາກໍສະແດງມັນໄມ່ເອົາ. ອໍ ໂອເຄ ກໍລາວຮູ້ແລ້ວເດ້. ກໍແຄນເຊິນກໍໂອນມາທາງນ້ອງຮັກກູ. ຂີ້ດຽດຢາກຮາກ. ຫຼານກໍເປັນນ້ອງ ຫວານຈຽບເລີຍ. ເຖົ້າແລ້ວຍັງຢາກເອີ້ນເຂົານ້ອງຢູ່. ເພິ່ນນະລຸ້ນພໍ່ໃຫຍ່ແມ່ໃຫຍ່ແລ້ວ ເຂົາເອີ້ນພໍ່ໃຫຍ່ແລ້ວ ໜວດເລີ່ມອອກແລ້ວ ແໜບເສຍ. ພໍ່ເຖົ້າຄຳບອນ. ເບິ່ງແລ້ວ ຫຼານເຂີຍຈົນໄດ້ເລນແຫຼະ. ຈົນໄດ້ລູກໄດ້ຫຼານ ຈົນໄດ້ເລນ ຍັງຢາກເອີ້ນອ້າຍ. ຈົນໄດ້ລູກໄດ້ເລນ. ບໍ່ໄດ້ ຍັງງາມຢູ່ເຮີ້ຍ. ໂອ້ຍ ດົງໄງ ໄປສ່ອງກະຈົກແວ່ນໄດ້ຫວາ. ກະຈົກແຕກ. ຫຼານເຂີຍກໍໄດ້ລູກແລ້ວ ນ້ອງຮັກກໍໄດ້ເມຍແລ້ວ ຍັງບໍ່ໄດ້ລູກ ບັດ ບັດດາຍພັດ ຍາຍແກ່ພັດຍັງບໍ່ໄດ້ ຍັງບໍ່ໄດ້ຜົວ. ບໍ່ ລາວຊິໂສດ ອັນແບບວ່າໃຫ້ໂລກຈຳໄປເລີຍ ແບບວ່າໂສດໃຫ້ເດັກມັນດູ. ເປັນຈັ່ງໃດ ບໍ່ ເກີບມັນສູງ. ບໍ່ແມ່ນເມົາແດດບໍ່? ແດດບໍ່ມີມື້ນີ້ ເມົາຄວັນອັນອາຍຝົນ. ມື້ນີ້ກໍສອງມື້ແລ້ວ ແທບບໍ່ໄດ້ກິນເຂົ້າເລີຍ ຈິບໆ ຈິບໆ. ເອີ ມຶງນະຈິບໆ ກະ ໄປ ຍ່າງຜ່ານຊື່ໆ ອ້ອຍ ຍ່າງຜ່ານວົງເຫຼົ້າ FC ກໍວ່າ ຄັນກິນເມົາແລ້ວ ເມົາແລ້ວ ອີປອບນີ້ເມົາແລ້ວ ກິນເບຍນະ. ວົງດົນຕີກຳລັງເປີດ. ເພາະວ່າອາການມຶງນະມັນອອກໄວ ລີ້ນມຶງນະໄປກ່ອນ. ຂະໜາດບໍ່ໄດ້ກິນນະ ລີ້ນຍັງພັນກັນແລ້ວ. ຂະໜາດບໍ່ທັນໄດ້ກິນກໍຍັງເວົ້າບໍ່ຖືກແລ້ວ. ລີ້ນເລີ່ມຫໍ່ແລ້ວ. ລີ້ນຫໍ່. ເອົາຍ່າງຜ່ານໝູ່ກິນກໍເມົາແລ້ວ. ຢາກຫົວແມ່ສ່ຽວ ຢາກຫົວລີ້ນຫໍ່. ລີ້ນເຈົ້ານັ້ນ. ລຳໂພງຈະມາເປີດແດ່ເດີ ພໍໄດ້ຍ່ອຍອາຫານ. ໂອ້ຍ ດຽວຄັນຂ້ອຍໄດ້ອອກມາເດີ ຖ້າເບິ່ງ ຄັນບໍ່ອອກມາກໍເຂົ້າໄປເອົາ. ຖ້າມັນເວົ້າໄປມັນ ມື້ແລງກໍຊິຈູດບັ້ງໄຟຊະກ່ອນ. ເອີ ມັນຢ້ານ ຄົນຢ້ານເມຍຈັ່ງຊີ້ແຫຼະ ຄັນຊິເວົ້າຈັ່ງຊີ້. ເວົ້າແບບວ່າ ລູກບໍ່ໄດ້ມີແນວກິນ. ຄັນເມຍບໍ່ນັ້ນແລ້ວກໍແມ່ນກໍໄປບໍ່ໄດ້. ຢ້ານແມ່ນີ້ບໍ່ເອົາ ບໍ່ເອົາ ບໍ່ເອົາ. ໃຊ່. ຕອນແລກກໍບໍ່ຄ່ອຍຢ້ານດອກ ຕັ້ງແຕ່ມີຕົວປະກັນນີ້ກໍຢ້ານຢູ່. ຕັ້ງແຕ່ມີຕົວປະກັນນີ້ກໍຢ້ານແລ້ວ. ຕອນບໍ່ທັນມີຕົວປະກັນກໍໄປໂລດແລ້ວ ບໍ່ໄດ້ຊອກ. ເຂົາມີຕົວປະກັນໄວ້ແລ້ວເດ້ອ້າຍ. ເອົາອີກໄວ້ປະກັນອີກຄົນໜຶ່ງ. ວ້າຍ ຕາຍຫ່າແລ້ວ. ຈະໄດ້ມີພ້ຽນ. ໄປທາງໃດກໍໄມ່ໄດ້ພີ່ນ້ອງ ເພາະວ່າຍາກລູກ. ສົມມຸດວ່າລູກບໍ່ທັນນອນ ບໍ່ທັນໄດ້ນັ້ນ ກິນເຂົ້າກິນນ້ຳກໍໄປບໍ່ໄດ້ຈັ່ງຊີ້ເດ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ມື້ແລງຂ້າງຕູ້ລຳໂພງບໍ? ລຳໂພງຂ້າງຊ້າຍ. ລຳໂພງຂ້າງຊ້າຍ ທາງກາງຫຼືຂ້າງຊ້າຍ? ຢູ່ນອກໆນະ. ເອີ ມັນຈະບໍ່ແໜ້ນເອິກ. ເຂົ້າໄປໃກ້ຫຼາຍແໜ້ນເອິກ. ມັນກໍບໍ່ໄດ້ຈັບມືອັນນັກຮ້ອງໄທແຕ່ວ່າ ບໍ່ໄດ້ໃກ້ເຂົາດອກ. ແຕ່ເຮົານະມັນເຖິງບໍ່ໄດ້ດອກ. ຢ່າງໜ້ອຍກໍໄດ້ຈັບ ຢ່າງໜ້ອຍກໍໄດ້ຈັບມື. ເອີ ລູກຄ້າມາບໍ່? ມີລູກຄ້າບໍ່? ວັນນີ້ມີລູກຄ້າມາແລ້ວເປີດໄຟ. ມື້ອື່ນນີ້ແມ່ເຫຼົ້າປົບປາ. ຊິວ່າໃຫ້ຟັງ ເປີດປຸບ ເຂົາຂີ່ລົດກາຍມາ ຍ່າງເຂົ້າມາ ເພິ່ນວ່າ ພໍ່ອັນສາວເຖົ້າ. ໂອ້ຍ ພໍແຕ່ແມ່ເຫຼົ້າເຂົາວ່າ ເອົາແມ່ເຫຼົ້າແກ້ຂັດໄປກ່ອນ. ພໍຂຶ້ນໄປໂຄສະນາແລ້ວໄດ້ຢູ່ທາງປະຕູ. ໄປແລ້ວພີ່ນ້ອງ ສະບາຍດີ. ໄຟລະຍິບລະຍັບ ໄຟຫຼອກຊາຍ. ມື້ແລງມ່ວນແນ່ນອນພີ່ນ້ອງ.